ສະບາຍດີ. ສະບາຍດີ ສະບາຍດີ ສະຫວັດດີພີ່ໆ FC ເບິດທຸກຄົນເດີ. ສະບາຍດີກັນຕອນເດິກພີ່ໆ FC ຕອນທີ່ຖ່າຍຄລິບວິດີໂອນີ້ຢູ່ກໍຄືຕອນ 2 ທຸ່ມເນາະພີ່ໆ FC ເນາະ. ໜຸ່ງເນັງກໍຄິດໜັກຢູ່ທຸກຄົນ ວ່າຊິມາເຮັດຄລິບວິດີໂອນີ້ດີບໍ່ເນາະ. ເປັນຄລິບທີ່ໜຸ່ງເນັງເອງຊິມາເວົ້າຢູ່ສອງຢ່າງ, ຢ່າງໜຶ່ງກໍຄືມາຕອບປະເດັນທຸກຄົນ, ເປັນເອີ້ນວ່າປົກກະຕິກໍບໍ່ໄດ້ມາຕອບດອກເນາະ, ແຕ່ດ້ວຍຄວາມທີ່ຢາກຮູ້ເຖິງຄວາມໝາຍອັນເລິກເຊິ່ງແທ້ໆຊີ້ນະ. ໂອ້ຍ ເປີດອົກຫຼາຍກໍຫົວລ້ານ. ຢາກຮູ້ຄວາມໝາຍອັນເລິກເຊິ່ງ ກໍເລີຍໄດ້ຕອບອັນເລິກເຊິ່ງທີ່ເວົ້າໄປນີ້ກໍຢ້ານເປັນປະເດັນທຸກຄົນເນາະ, ຢ້ານໃຊ້ສັບທີ່ບໍ່ຖືກ. ເຖິງແມ້ໃນພາສາລາວເຮົາມັນບໍ່ໄດ້ເປັນຄວາມໝາຍທີ່ບໍ່ດີ, ແຕ່ວ່າໃນພາສາໄທອາດຊິເປັນຄວາມໝາຍທີ່ບໍ່ດີ. ອັນນີ້ໜຸ່ງເນັງຂໍອະໄພຫຼາຍໆເດີເນາະ. ເປັນຄລິບທີ່ ຄລິບນີ້ຊິມາເວົ້າຢູ່ສອງຢ່າງ, ໜຶ່ງກໍຄືມາຕອບເມັ້ນນີ້, ສອງກໍຄືຊິມາເລົ່າໃຫ້ນ້ອງປານຟັງ, ເນື່ອງຈາກວ່າໄດ້ເກີ່ນໄປດົນເຕີບແລ້ວວ່າຊິມາເລົ່າວ່າ ຕັ້ງແຕ່ເຮັດຄລິບມາ 4 ປີນີ້ນະ ມີຜູ້ບ່າວທາງຝັ່ງໄທມາຈີບບໍ່ເນາະ. ແລ້ວມື້ນັ້ນກະເຈີມາໃໝ່ໆໝາດໆ ກໍເລີຍວ່າ ໂອເຄ ຊິມາເລົ່າໃຫ້ນ້ອງປານຟັງ. ກ່ອນຊິໄປເລົ່າ ມາຕອບເມັ້ນນີ້ກ່ອນເນາະ, ກໍຄືເປັນຄລິບທີ່ໜຸ່ງລີໄດ້ລົງໄປ 5 ມື້ກ່ອນເນາະ. ໜຸ່ງລີໄດ້ຂຽນໃນເມັ້ນ ໃນຊື່ຄລິບນັ້ນວ່າ ລັກໄຮ້ພົມແດນຈິງໆ, ນັ້ນກໍຄືລະຫວ່າງແມ່ບ້ານທີ່ເປັນຄົນລາວກັບນາຍຈ້າງທີ່ເປັນຄົນໄທ ແລ້ວເພິ່ນຮັກກັນຄືຄົນໃນຄອບຄົວດຽວກັນ ຄືເອື້ອຍນ້ອງກັນຊີ້ນະທຸກຄົນ. ແລ້ວໜຸ່ງເນັງກໍເລີຍໄດ້ຂຽນໄປວ່າ ລັກໄຮ້ພົມແດນ ປຽບສະເໝືອນລັກໄຮ້ພົມແດນຈິງໆ ວ່າຊັ້ນເນາະ. ແລ້ວກໍມີຄອມເມັນນີ້ເພິ່ນມາຕອບ ເພິ່ນມາເມັ້ນໃນເມັ້ນນັ້ນວ່າ ມີຄົນມາຕອບເມັ້ນນີ້ຕັ້ງວ່າ 34 ຄົນ, ໜຸ່ງເນັງກໍເລີຍອົດບໍ່ໄດ້ທີ່ຊິບໍ່ເອົາມາເວົ້າຊີ້ນະເນາະ. ຜູ້ໃດຮູ້ຄວາມໝາຍແທ້ໆວ່າມັນຜິດແທ້ບໍ່? ຖ້າຜິດແທ້ຂໍອະໄພຫຼາຍໆ, ຖ້າມັນສາມາດໃຊ້ໄດ້ ໜຸ່ງເນັງກໍຊິໃຊ້ຕໍ່ໄປ ວ່າຊັ້ນຊະເນາະທຸກຄົນເນາະ. ຊຶ່ງເພິ່ນໄດ້ເມັ້ນວ່າ ໄມ່ຊາບວ່າເຂົ້າໃຈພາສາໄທແຄ່ໄໜ ຂຶ້ນໂພສວ່າລັກໄຮ້ພົມແດນ ຮູ້ໄໝ ຄຳຄຳນີ້ໃຊ້ສະເພາະຄວາມລັກຂອງຊາຍຍິງເທົ່ານັ້ນ ຂຶ້ນໂພສຢ່າງນີ້ ຄວາມໝາຍຂອງພາສາຜິດພ້ຽນໄປໝົດເລີຍນະ. ຄວາມໝາຍຂອງເພິ່ນກໍຄືການທີ່ໜຸ່ງລີເອງມາຂຶ້ນຊື່ຄລິບແບບນີ້ນະ ເຮັດໃຫ້ຄວາມໝາຍຂອງພາສາໄທນີ້ຜິດພ້ຽນໄປເບິດເລີຍກັບການໃຊ້ ວ່າຊັ້ນຊະເນາະ. ລະຄວາມໝາຍຂອງລີພັດມັນບໍ່ແມ່ນແນວນັ້ນທຸກຄົນ. ໜຸ່ງລີເອງກະໄດ້ຕອບເມັ້ນໄປເນາະ ໄດ້ຕອບເພິ່ນໄປວ່າ ໃນຄລິບນີ້ ຄຳວ່າລັກໄຮ້ພົມແດນໃນຄວາມໝາຍຂອງໜູ ຄືພີ່ໆທັງສອງຄົນຢູ່ໃນຄລິບ ມີພີ່ທີ່ເປັນຄົນລາວໄປທຳງານທີ່ໄທ ແລະ ໄດ້ຮັບຄວາມລັກຄວາມເອັນດູຈາກນາຍຈ້າງຄົນໄທ. ທັງສອງຄົນມີຄວາມລັກ ແລະ ເອັນດູໃຫ້ກັນເໝືອນກັບຄົນຢູ່ໃນຄອບຄົວດຽວກັນ ໜູຈຶ່ງໃຊ້ຄຳວ່າລັກໄຮ້ພົມແດນ. ລັກໄຮ້ພົມແດນໃນທີ່ນີ້ກໍຄື ບໍ່ມີຂີດຈຳກັດລະຫວ່າງນາຍຈ້າງກັບລູກຈ້າງ ລະຫວ່າງຄົນລາວຄົນໄທຊີ້ນະທຸກຄົນເນາະ. ຖ້າຫາກໃຊ້ສັບຜິດ ໜຸ່ງເນັງກໍຂໍອະໄພຫຼາຍໆເນາະ ຂໍອະໄພແທ້ໆທຸກຄົນ. ແຕ່ໜຸ່ງເນັງກໍຂໍຂອບຄຸນຫຼາຍໆທີ່ມີຄອມເມັນ ຫຼາຍໆຄອມເມັນເນາະ ເພິ່ນໄປຊ່ວຍຕອບ ເພິ່ນກໍບອກວ່າ ມັນໄມ່ຜິດເລີຍເນາະ ນ້ອງໄມ່ຈຳເປັນຕ້ອງອອກມາຂໍໂທດເນາະ ເພິ່ນວ່າມັນບໍ່ຜິດວ່າຊັ້ນເນາະ. ແລ້ວຄອມເມັນນີ້ເພິ່ນກໍບອກວ່າ ມັນໄມ່ຜິດເນາະທຸກຄົນເນາະ. ນີ້ເພິ່ນກໍມາຕອບວ່າ ຄຳວ່າລັກໄຮ້ພົມແດນ ມັນໄມ່ໄດ້ໝາຍເຖິງຊາຍຍິງ ຄວາມໝາຍຄືຄວາມລັກໄມ່ສາມາດມີສິ່ງໃດມາກີດຂວາງໄດ້. ແມ່ນເນາະ ໜຸ່ງລີເອງກໍເຂົ້າໃຈວ່າແນວນັ້ນທຸກຄົນ. ໜຸ່ງລີເອງກໍເຂົ້າໃຈວ່າ ຄວາມລັກໄຮ້ພົມແດນກໍຄືບໍ່ໄດ້ມີອີ່ຫຍັງມາກີດກັ້ນໄດ້ຊີ້ນະທຸກຄົນເນາະ. ມັນແມ່ນແນວນັ້ນແທ້ໆ ໃນພາສາທີ່ໜຸ່ງລີເອງເຂົ້າໃຈເນາະ. ຄວາມຮັກນີ້ນະ ການທີ່ເຮົາຊິຮັກຄົນຄົນໜຶ່ງນີ້ນະ ມັນບໍ່ໄດ້ມີຄວາມໝາຍແທ້ໆໃດ໋ທຸກຄົນເນາະ. ຄືຈັ່ງໜຸ່ງລີເອງຮັກຫຼານຊີ້ນະ ມັນກໍບໍ່ໄດ້ມີອີ່ຫຍັງມາກາຣັນຕີ ມັນບໍ່ໄດ້ມີອີ່ຫຍັງມາກີດກັ້ນຊີ້ນະ. ແລະການທີ່ໜຸ່ງລີເອງຊິຮັກຄົນໃດຄົນໜຶ່ງຊີ້ນະເນາະ ມັນກໍບໍ່ໄດ້ມີອີ່ຫຍັງມາກີດກັ້ນ ມັນບໍ່ໄດ້ມີເຫດຜົນຊີ້ນະທຸກຄົນ. ໃນຄວາມໝາຍຂອງໜຸ່ງລີຫັ້ນ ມັນແມ່ນແນວນັ້ນເນາະ. ຖ້າມັນຜິດແທ້ໆ ພີ່ໆ FC ກະຊ່ວຍຄອມເມັນບອກໄດ້ວ່າຕ້ອງໃຊ້ແນວໃດມັນຈຶ່ງຖືກເດີທຸກຄົນເດີ ເພາະວ່ານ້ອງລີເອງບໍ່ໄດ້ເກັ່ງພາສາໄທວ່າຊັ້ນຊະ ພຽງແຕ່ອ່ານອອກ ຟັງເຂົ້າໃຈ ແລ້ວກະຂຽນໄດ້ນິດໜ້ອຍເທົ່ານັ້ນເນາະທຸກຄົນເນາະ. ການທີ່ນ້ອງລີເອງຕັ້ງຊື່ຄລິບໄປແຕ່ລະຄລິບ ບາງຢ່າງຫັ້ນນະ ນ້ອງລີເອງກະໃຊ້ຊ່ວຍ ໃຫ້ AI ຊ່ວຍໃນການຂຽນໃຫ້ມັນຖືກຊີ້ນະທຸກຄົນ ແຕ່ຖ້າຜິດກະຂໍອະໄພອີກເທື່ອໜຶ່ງເດີເນາະ. ມາ ບັດນີ້ ຈັ່ງໃດກໍມາເຂົ້າເລື່ອງຄວາມລັກໄຮ້ພົມແດນ ກໍຊິມາເລົ່າເລື່ອງຄວາມລັກໃຫ້ຟັງ. ບັດນີ້ຄວາມລັກ ຂອງສາວລີ. ມັນບໍ່ແມ່ນຄວາມຮັກດອກເນາະ ມັນເປັນຄຳຖາມທີ່ເຈີມາຕະຫຼອດສະໄປເນາະ. ຕັ້ງແຕ່ເຮັດຄລິບມາ ປີນີ້ໜ້າຈະເປັນປີທີ 4 ແລ້ວທຸກຄົນ ກໍມີທັງຄົນເມັ້ນມາ ແຕ່ບໍ່ຄ່ອຍໄດ້ຕອບ ປົກກະຕິນ້ອງເອງກໍບໍ່ໄດ້ເຮັດຄລິບຕອບແນວນີ້ດອກເນາະ. ແຕ່ຈັ່ງໃດໄດ້ເວົ້າເຖິງເລື່ອງນີ້ແລ້ວ ກໍເລີຍວ່າຊິເວົ້າເລີຍຊະ. ມີຄົນຖາມມາວ່າ ທາງໃນອິນບັອກເນາະ ມີຄົນຖາມມາວ່າ ມີໜຸ່ມໄທມາຈີບຢູ່ບໍ່ ວ່າຊັ້ນ. ຕ້ອງບອກຕາມຕົງເລີຍທຸກຄົນ ມີເປັນເລື່ອງປົກກະຕິຂອງຄົນໂສດ ວ່າຊັ້ນສະໄປເນາະ. ໂສດໃນທີ່ນີ້ກໍຄືຍັງບໍ່ທັນໄດ້ແຕ່ງງານຫັ້ນນະທຸກຄົນເນາະ. ມັນກໍຖືວ່າເປັນເລື່ອງປົກກະຕິທີ່ຊິມີຄົນເຂົ້າຫາເນາະ ທັງຄົນໄທ ຄົນລາວເອງ ວ່າຊັ້ນສະໄປເນາະທຸກຄົນເນາະ. ຖາມວ່າມີໜຸ່ມໄທມາຈີບບໍ່? ເອີ້ນວ່າມີທຸກຄົນ ອິນບັອກມາກໍມີຄືກັນ. ແຕ່ວ່າໃນອິນບັອກຫັ້ນຂໍບໍ່ນັບຊະທຸກຄົນ ຊິເອົາເຫດການສົດໆໝາດໆ ເກີດຂຶ້ນຕອນທີ່ພານ້ອງປານໄປໄທຄັ້ງແລກນີ້ແຫຼະທຸກຄົນ. ເຮົາໄປເອົາທຸລຽນຫັ້ນລະເນາະ ນ້ອງເລງໄປຢືນຈ້ຳພາສປອດເນາະ ໄປຢືນຈ້ຳພາສປອດຢູ່ຕອນຂາເຂົ້າເນາະທຸກຄົນເນາະ ເຂົ້າລາວ ກໍຄືເຮົາໄປຂົນທຸລຽນມາລະ. ບັດທີນີ້ນ້ອງປານຫັ້ນພັດຕ້ອງໄດ້ຢູ່ກັບເອື້ອຍເນາະ ນ້ອງລີເອງໄປຈ້ຳມາແລ້ວ ແລ້ວກໍມາຢືນຖ້າເອື້ອຍ ຄືມື້ນັ້ນຄົນຫຼາຍແຮງ ຊ່ວງນີ້ນະຄົນຫຼາຍທຸກຄົນເນາະ ຄົນຫຼາຍແຮງ ເພາະວ່າທັງຄົນໄປແລ້ວກໍຄົນມາຊີ້ນະທຸກຄົນ ຖືວ່າຫຼາຍແຮງ. ແລ້ວນ້ອງເລງໄປຢືນຢູ່ ຄວາມຈິງນ້ອງເລງເຫັນເພິ່ນຫັ້ນນະ ຕັ້ງແຕ່ເຮົາຈ້ຳຢູ່ດ່ານໄທແລ້ວລະເນາະ ເພິ່ນກະ ຕອນຢູ່ດ່ານໄທເພິ່ນກະບໍ່ໄດ້ທັກອີ່ຫຍັງເດ້ທຸກຄົນ ແລ້ວເພິ່ນມາທັກຢູ່ດ່ານລາວທຸກຄົນ ເພິ່ນມາທັກນ້ອງລີ ຕອນທຳອິດເພິ່ນກະທັກວ່າ ລໍໃຄ ລໍໃຄເຫຼາະຄັບ ວ່າຊັ້ນເນາະທຸກຄົນເນາະ. ນ້ອງລີເອງກະ ເພິ່ນຫັ້ນບໍ່ແມ່ນໄວລຸ້ນລະເດີທຸກຄົນເດີ ເພິ່ນໜ້າຈະເປັນຄົນໄວກາງຄົນລະເນາະ ເທົ່າທີ່ນ້ອງລີເອງເບິ່ງ. ລະເພິ່ນກະຖາມນ້ອງລີວ່າ ລໍໃຄເຫຼາະຄັບ ວ່າຊັ້ນ ນ້ອງລີເອງກະ ຕອບເລີຍ ນ້ອງລີເອງກະຕອບວ່າ ລໍເອື້ອຍກັບຫຼານເນາະ. ເພິ່ນກະຖາມວ່າ ນ້ອງລີຫັ້ນມີ ໂອະ ບໍ່ແມ່ນ ຂ້າມຂັ້ນຕອນໄປ ເພິ່ນຖາມນ້ອງລີວ່າ ນ້ອງລີຫັ້ນໄປເຮັດງານຢູ່ໄທບໍ່ ວ່າຊັ້ນ. ນ້ອງລີເອງກະເລີຍວ່າ ຕອບວ່າບໍ່ເນາະ ນ້ອງລີໄປຮັບທຸລຽນຢູ່ຝັ່ງໄທ ວ່າຊັ້ນເນາະ ເອື້ອຍເພິ່ນຊື້ທຸລຽນມາແຕ່ຝັ່ງໄທ. ນ້ອງລີເອງກະເລີຍຕອບວ່າແນວນີ້ເນາະ ບໍ່ໄດ້ບອກດອກວ່າ FC ຝາກມາໃຫ້ຊີ້ນະ ເພາະວ່າເວລານ້ອງລີເອງໄປເຈີຄົນຫັ້ນນະ ບໍ່ຄ່ອຍມັກບອກປານໃດວ່າໂຕເອງເປັນຢູທູບເບີຊີ້ນະທຸກຄົນເນາະ ຖ້າຄົນແປກໜ້າແທ້ໆມາຖາມຊີ້ນະເນາະ ນ້ອງລີບໍ່ໄດ້ຮູ້ຈັກເພິ່ນເລີຍເດ້ເນາະ. ກໍເລີຍວ່າເອື້ອຍສັ່ງມາແຕ່ໄທ ກໍເລີຍວ່າໄປຮັບເອົາຢູ່ໄທ ກໍວ່າແນວນີ້ເນາະ. ແລ້ວເພິ່ນກະຊວນໄດ້ບາດນີ້ທຸກຄົນ ຈຸດປະສົງກໍບໍ່ແນ່ໃຈດອກເດີ ນ້ອງລີເອງບໍ່ຢາກລົງລຶກ ບໍ່ຢາກຄິດຫຼາຍວ່າຊັ້ນຊະ. ເພິ່ນກໍຊວນວ່າ ເພິ່ນກໍວ່າຊິ ຜົມມາທ່ຽວວຽງຈັນຄັບ ວ່າຊັ້ນເນາະ ຜົມມາທ່ຽວວຽງຈັນ ໄປກິນປີ້ງແບ້ນຳກັນບໍ່? ຊວນໄປກິນປີ້ງແບ້ທຸກຄົນ ເພິ່ນວ່າໄປກິນປີ້ງແບ້ນຳກັນບໍ່ ວ່າຊັ້ນເນາະ. ນ້ອງລີກໍເລີຍວ່າ ບໍ່ ບໍ່ກິນແບ້ ນ້ອງລີກໍວ່າຊີ້ແຫຼະເນາະ ກໍບໍ່ກິນແທ້ເດ້ທຸກຄົນ ນ້ອງລີເປັນຄົນບໍ່ໄດ້ກິນແບ້ເນາະ. ບໍ່ ບໍ່ກິນແບ້ ວ່າຊັ້ນ. ແລ້ວເພິ່ນເຮັດຊວນວ່າຊິອີກ ອີກ 2-3 ວັນຈະລົງໄປທ່ຽວປາກເຊ ຢູ່ແຖວພຸ້ນກໍມີທຸລຽນເດ້ ບໍ່ຢາກໄປນຳກັນບໍ່ ວ່າຊັ້ນ. ນ້ອງລີເອງກໍເລີຍວ່າ ບໍ່ ບໍ່ເນາະ ມີແຟນແລ້ວ ນ້ອງລີເອງກໍຕອບໄປແນວນີ້ເລີຍເນາະທຸກຄົນ. ຄວາມຈິງແຟນທີ່ຢູ່ນຳກັນຍັງບໍ່ມີທຸກຄົນ, ເອີ້ນວ່າເປັນຄົນຄຸຍຫັ້ນລະມີເນາະ. ແຟນທີ່ອາໄສຢູ່ນຳກັນສັນສາມີພັນລະຍາຫັ້ນແມ່ນຍັງເດີທຸກຄົນເດີເນາະ. ດຽວມີຄົນເຂົ້າໃຈຜິດ, ຫຼາຍຄົນກໍເຂົ້າໃຈຜິດວ່ານ້ອງເໜັງມີລູກແລ້ວໃດເນາະ, ເພາະວ່ານ້ອງປານມັກມາຖ່າຍຄລິບນຳ, ເຮົາກໍບໍ່ໄດ້ລົງລາຍລະອຽດຫຼາຍຊີ້ນະ, ກໍແລ້ວແຕ່ວ່າຜູ້ໃດຊິຄິດຈັ່ງໃດຊີ້ນະທຸກຄົນ. ລະອັນຄວາມຈິງຫັ້ນນະ ນ້ອງເໜັງບໍ່ຄ່ອຍມັກທຸກຄົນ, ດ້ວຍຄວາມທີ່ຕົວເອງເປັນຄົນໂລກສ່ວນຕົວສູງຢູ່ແລ້ວຊີ້ນະ, ບໍ່ຄ່ອຍມັກເວລາຄົນມາຈີບຫັ້ນນະທຸກຄົນ, ບໍ່ຄ່ອຍມັກເວລາຄົນມາຈີບລະເຊີງວ່າຈີບເລີຍຊີ້ນະທຸກຄົນ. ນ້ອງເໜັງບໍ່ຄ່ອຍມັກປານໃດເນາະ, ຄືຈັ່ງຜູ້ທີ່ເພິ່ນມາຈີບ, ໂອ້ ລະລືມໄປທຸກຄົນ, ເພິ່ນກໍມາຂໍຄອນແທັກ ຂໍລາຍເນາະທຸກຄົນເນາະ. ຫຼັງຈາກທີ່ນ້ອງເໜັງເອງວ່າແນວນັ້ນ ແລ້ວເພິ່ນກໍຊວນໄປດື່ມອີກ, ຍິ່ງອັນບໍ່ມັກໄປໃຫຍ່ເລີຍທຸກຄົນ. ນ້ອງເໜັງກໍປະຕິເສດໄປວ່າເປັນຄົນບໍ່ດື່ມເດີເນາະ, ນ້ອງເໜັງເປັນຄົນບໍ່ດື່ມ, ນ້ອງເໜັງເອງກໍຕອບໄປແນວນີ້. ແລ້ວເພິ່ນກໍວ່າ ອໍ ເຫຼືຄັບ ວ່າຊັ້ນເນາະ, ແລ້ວເພິ່ນກໍຂໍລາຍ, ຂໍລາຍ. ນ້ອງເໜັງກັບນ້ອງລີບອກວ່ານ້ອງລີອັນບໍ່ໄດ້ຫຼິ້ນລາຍເນາະ, ເພາະວ່າທີ່ລາວຫັ້ນບໍ່ຄ່ອຍມັກຫຼິ້ນລາຍເນາະ, ນ້ອງເໜັງກໍເລີຍບໍ່ໃຫ້ໄປ. ແລ້ວເພິ່ນບອກວ່າຂໍເປັນວັອດແອັບໄດ້ໄໝຄັບ ວ່າຊັ້ນ. ວັອດແອັບນ້ອງລີເອງພັດບໍ່ຄ່ອຍໄດ້ຫຼິ້ນນະທຸກຄົນ, ເປັນຄົນທີ່ບໍ່ໄດ້ຕິດໂຊຊຽວປານນັ້ນຊີ້ນະ. ວັອດແອັບນ້ອງລີເອງບໍ່ໄດ້ຫຼິ້ນເລີຍເນາະ, ເອົາໄວ້ຕິດຕໍ່ກັບແມ່ວັນໃໝ່ເທົ່ານັ້ນ. ອັນນັ້ນ ວັອດແອັບ ອັນມີຄົນຫຼິ້ນໂຊຊຽວຫຼາຍທີ່ສຸດນັ້ນກໍຄືເປັນຄົນທີ່ດັງໆ ແມ່ນບໍ່? ບໍ່ຮູ້ເລີຍ. ແລ້ວນ້ອງເໜັງກໍເລີຍວ່າ ລະເອື້ອຍກໍພໍດີແລ້ວ, ແລ້ວນ້ອງເໜັງກໍເລີຍວ່າ ຂໍຕົວກ່ອນນະຄະ ຂໍຕົວກ່ອນນະຄະ ຈັ່ງຊີ້ທຸກຄົນ. ແລ້ວກໍເລີຍວ່າໄປ, ກໍເລີຍວ່າບໍ່ໄດ້ໃຫ້ອີ່ຫຍັງໄປ, ເພາະວ່າປົກກະຕິຖ້າຄົນຢູ່ໆແລ້ວມາຂໍຊີ້ນະ, ນ້ອງເໜັງເປັນຄົນບໍ່ຄ່ອຍມັກໃຫ້ຢູ່ແລ້ວຊີ້ນະເນາະທຸກຄົນເນາະ. ເພາະວ່າບໍ່ໄດ້ມັກຄົນແບບມາແລ້ວມາຈີບເລີຍຊີ້ນະທຸກຄົນ, ບໍ່ຄ່ອຍມັກປານໃດ. ມາໃນເຊີງທີ່ແບບວ່າຄຸຍກັນເລື້ອຍໆກ່ອນ, ທຳຄວາມຮູ້ຈັກກັນເລື້ອຍໆກ່ອນຊີ້ນະ, ກ່ອນທີ່ຊິເປີດໃຈໃຫ້ໃຜແທ້ໆແມ່ນບໍ່ງ່າຍຊີ້ນະທຸກຄົນເນາະ. ນ້ອງເໜັງມັນເປັນຄົນແນວນັ້ນ. ລະບາດນີ້ປະຕິເສດກັນມາແນວນັ້ນລະ ພັດມາຂຶ້ນລົດເມທຸກຄົນ, ມາຂຶ້ນລົດເມ. ຫຼັງຈາກເຮົາອອກຈາກດ່ານແລ້ວມາຂຶ້ນລົດເມ, ພັດມາຂຶ້ນລົດເມຄັນດຽວກັນອີກທຸກຄົນ. ແລ້ວປາກົດວ່າລົດເມຫັ້ນນະເຕັມ, ລົດເມຄັນທີ່ເຮົາປານ ອີແມ່ອີຫຼ້າໂທມາ ລົດ ຟ້າວຖ່າຍ ຢາກຟັງ ນ້ອງຂວັນຍັງຢາກຟັງຢູ່. ສໍຣີ ຊິເລົ່າເລີຍ. ມາຟັງກ່ອນ ຟັງກ່ອນ ຊິຈົບລະ ຊິຈົບເລື່ອງແລ້ວນີ້ນະ. ອໍ ຊິໄປລົມແມ່ອີກເດ້. ເອີ ແລ້ວຈຶ່ງໂທກັບ ເອົາແມ່ມາລົມ ນຳກັນ. ມາ ແລ້ວຈຶ່ງໂທກັບກັນໄດ້ ຖ້າຢາກຟັງ. ແລ້ວບັດນີ້ມາຂຶ້ນລົດເມ, ຂຶ້ນລົດເມ ພັດຂຶ້ນລົດເມຄັນດຽວກັນອີກ. ແລ້ວປາກົດວ່າອັນລົດເມຫັ້ນພັດເຕັມທຸກຄົນ, ເຕັມແລ້ວບ່ອນວ່າງຫັ້ນນະ, ບ່ອນວ່າງຫັ້ນນະຍັງມີແຕ່ສາມບ່ອນທຸກຄົນ, ຍັງມີແຕ່ສາມບ່ອນ ກໍຄືມີບ່ອນອັນແມ່ຕູ້ຜູ້ໜຶ່ງທີ່ເພິ່ນເຖົ້າໆລະ, ແລ້ວກໍມີບ່ອນອ້າຍຈີນ ແລ້ວກໍມີບ່ອນອີກຜູ້ໜຶ່ງຫັ້ນທຸກຄົນ, ແລ້ວກໍອີກມີສີ່ບ່ອນ ກໍຄືບ່ອນພີ່ຄົນໄທຫັ້ນເນາະ. ແລ້ວເພິ່ນປັບແຕ່ເຮົາຍ່າງຂຶ້ນໄປ ແລ້ວເຮົາກໍພາກັນຊອກບ່ອນນັ່ງແລ້ວ. ບັດນີ້ທຸກຄົນ ເພິ່ນກໍເລີຍວ່າເອີ້ນນ້ອງລີວ່າ ອັນ ຖ້າບໍ່ມີບ່ອນນັ່ງມານັ່ງພີ້ກໍໄດ້ເດີ ວ່າຊັ້ນເນາະ. ອີຫຼ້າກໍຈື່ຫວາ? ໜ້າຈະບໍ່ມີຜູ້ໃດສັງເກດ ແຕ່ວ່ານ້ອງລີເອງຈື່ ເພາະວ່າເພິ່ນຈື່ໜ້າເພິ່ນເດ້ເນາະ. ມານັ່ງພີ້ກໍໄດ້ເດີ ວ່າຊັ້ນ ຈັ່ງສຳບາຍ ວ່າຊັ້ນ. ອຸ້ຍ ທຸກຄົນ ເປັນແນວນີ້ເພິ່ນກໍເວົ້າເນາະ. ກໍຄັ້ງແລກຄືກັນທຸກຄົນທີ່ເຈີແບບນີ້ຊີ້ນະທຸກຄົນ. ກໍບໍ່ຮູ້ດອກເດີວ່າອັນນີ້ຈີບຫຼືບໍ່ຈີບ. ໜ້າຈະເປັນຈີບແລ້ວແຫຼະ. ງາມປານນີ້ ໃຜຊິບໍ່ຢາກຈີບ? ແທ້ກໍ ນີ້ງາມເນາະ. ໃຜວ່າສາວລີງາມໄດ້ ພີ່ໆ FC ເບິ່ງແດ່. ແລ້ວກະສະຫຼຸບກໍຄືນ້ອງລີເອງບໍ່ໄດ້ໄປນັ່ງນຳເພິ່ນເດີທຸກຄົນເດີ. ນ້ອງລີເອງຕັດສິນໃຈນັ່ງກັບແມ່ຕູ້ທີ່ເພິ່ນເຖົ້າໆຫັ້ນ, ນ້ອງປານເອງກໍເລີຍນັ່ງກັບຄົນຈີນ, ແລ້ວເອື້ອຍຫັ້ນກໍເລີຍນັ່ງກັບ ບໍ່ແນ່ໃຈວ່າເປັນຄົນທີ່ໃດ. ຈື່ ລູກຈື່. ນ້ອງປານກັບເອື້ອຍກໍນັ່ງກັບຄົນຜູ້ຍິງທີ່ເປັນຄົນລາວນີ້ລະ ໄປເຮັດງານຢູ່ໄທມາເນາະ. ກະຈົບສົມບູນທຸກຄົນ, ຈົບບໍລິບູນກັບເລື່ອງນີ້. ຢູ່ທາງຫຼັງສຸດທ້າຍເລີຍຫວາ? ເພິ່ນຢູ່ທາງຫຼັງ ເພິ່ນຢູ່ທາງຫຼັງສຸດທ້າຍຫັ້ນເດ. ແຕ່ວ່າເຮົາກໍບໍ່ໄດ້ມີອີ່ຫຍັງກັນຕໍ່ເດີ ບໍ່ໄດ້ໃຫ້ຄອນແທັກອີ່ຫຍັງໄວ້ນະທຸກຄົນເນາະ. ກໍຊິປະມານນີ້ແຫຼະ. ບໍ່ຕ້ອງຊີຣຽສເດີທຸກຄົນເດີ ເລື່ອງຟັງໃຫ້ມັນເປັນເລື່ອງຂຳໆຊະເນາະທຸກຄົນເນາະ. ຖ້າຖາມວ່າມີໃນເຟສບຸກມີບໍ່ ຜູ້ບ່າວໄທແຊັດມາຈີບ ມີຢູ່ເນາະທຸກຄົນເນາະ ພໍມີ ກະເອີ້ນວ່າຄຸຍວ່າຊັ້ນສະໄປເນາະທຸກຄົນເນາະ. ເພິ່ນແຊັດ ເພິ່ນບໍ່ໄດ້ແມ່ນຄົນຄຸຍເດ້ ເພິ່ນກະແຊັດມາຖາມຂ່າວຄາວນູ້ນນັ້ນນີ້ຊີ້ນະເນາະທຸກຄົນເນາະ. ແລ້ວດົນໆບໍ່ໄດ້ ນ້ອງລີພັດເປັນຄົນບໍ່ຄ່ອຍມັກຕອບແຊັດຊີ້ນະທຸກຄົນ ຖ້າເປັນເຊີງຈີບຈັ່ງຊີ້ນະ ບໍ່ຄ່ອຍໄດ້ມັກຕອບແຊັດປານໃດເນາະ. ຖ້າຫາກເພິ່ນແຊັດມາແລ້ວນ້ອງລີບໍ່ໄດ້ຕອບຈັ່ງຊີ້ ເພິ່ນກະມິດໄປ ແລ້ວກະແລ້ວໄປຊີ້ນະທຸກຄົນເນາະ ມັນກະຊິເປັນປະມານນັ້ນເນາະ. ລູກຫັ້ນບໍ່ຈື່ໜ້າ ຈື່ໜ້າ ແຕ່ວ່າລູກນັ່ງນຳຄົນຈີນຫັ້ນລະ ລູກເຮັດແບບນີ້ ລູກກະຕື່ນ ລູກບໍ່ນອນເລີຍ. ເອົາ ກະຊິປະມານນີ້ແຫຼະທຸກຄົນ ຄລິບນີ້ເນາະ ປະເດັນຫຼັກໆກະຢາກໃຫ້ພີ່ໆ FC ອະທິບາຍຄຳວ່າລັກໄຮ້ພົມແດນເນາະ ວ່ານ້ອງລີສາມາດໃຊ້ແບບນີ້ໄດ້ບໍ່ ຖ້າໃຊ້ບໍ່ໄດ້ກະຂໍອະໄພຫຼາຍໆເດີ ພີ່ໆ FC ສາມາດຄອມເມັນຄວາມໝາຍແທ້ໆໃຫ້ໄດ້ໃນໃຕ້ຄລິບນີ້ເນາະ. ດຽວຄລິບນີ້ຂໍຕົວລາໄປກ່ອນເດີ ບາຍບາຍ.